संपूर्ण ठीक अच्छी से दिन राति कथा मन पड़ा बेले मो मुंडटा कौन हो जाऊँगी मो सीधा घर को फेरी आसिले मो अपा कौन अच्छी पूजा कौन करेमी अच्छी सी किसी कौन कहीं तुम कुह पूजा कुह भाई तो अपा तुम शाशु गोटे बहुत भल अच्छा तुम तांको कथा जमा भी चिंता कर मो अपा कथा चिंता करी तुम जानिच पूजा भौणी भाई हूँ रक्षा कवच हेले मोरी सामने से दिन बुढ़ा माने मो भौणी उठे नहीं गले किसी करी पारे किसी करी पारे की भाई मो की भाई मो छोट पिला कांदीब ताले तुमर ही निजर क्षति हम तो देखुची तुम बाबा को कोई पूरा पागल हो सारी नहीं पूजा ताठारु भी आउ गोटे कथा मते आहुरी पागल करी देइछि से दिन जदि गुंडा मानक हाथ में जदि मु मरी जाई थांती एते बड़ दुनिया रे तमे कोन एका एका बंची पारि थांता ताहेले एबेठु एका एका बंची बा शिखी नियो माने ऑपरेशन परे मु पुरुष तो गोरे बसिছে स्वामी गौरव मानसिंह करे ना बोल सका ना बोल তুমি কোন পাগল হয়ে যাইছো তুমি জানি পারছো এতে বড় দুনিয়ারে মে গুটিয়া বঞ্চি মিলে তোমার ভাইয়ের অবস্থা কোন তুমি জানি পারছো তো बंसी पारी में पूजा ए पूजा है तुमको मोर हो तुम्हें मो भाई को किसी कोई बोली पूजा किसी कोई बोले तुम कौन मो ऊपर इतनी विश्वास नहीं जाने भाई तुमको बहुत भगा पाती तुमको ना सुनने से तो ଯେମିତି ମୁଁ ଆଜି ଯାଏ ବଞ୍ଚିଛି और କରିବାକୁ ଚାହ ତମେ ତମ ହାତ ଧରି ବାଟ ଚାଲିବାକୁ ଚାହୁଁଥିଲି ତମ ମନ ମୋ କୋଳରେ ତମ ପ୍ରେମକୁ ମୁଁ ସାର୍ଥକ କରିବା ପାଇଁ ଚାହୁଁଥିଲି ହେଲେ ମୁଁ ଗୋଟେ ବଡ଼ ହତଭାଗିନୀ ତମ ସୁଖ ଦେଖିବା ଆଗରୁ ତମର ଏ ଅବସ୍ଥା
ଜାଣେ ପୂଜା ଏଇଟା ତମ ମନର କଥା ନୁହଁ। ଆରେ ନାରୀ ଜୀବନର ସାର୍ଥକତା ହୁଏ ମାତୃତ୍ୱରେ। କୁଆରୀ ଜୀବନର ସବୁ ସୁଖ ମିଳେ ସ୍ୱାମୀ ଗଣରେ। ପୂଜା ମୁଁ ତମର ଏମିତି ଗୋଟେ ସ୍ୱାମୀ ଯେ ଯିଏ ତମ ସାମ୍ନାକୁ ଯିବା ପାଇଁ ଡରିବ। ତମ ଆଖିରେ ଆଖି ମିଶେଇ କାନ୍ଦିବ, ତମ ଆଖିରେ ଆଖି ମିଶେଇ କଥା ହବା ପାଇଁ ମତେ ଲାଜ ଲାଗୁଛି। ଏମିତି ମୁଁ ତୁମକୁ ନିଜର ବୋଲି କହିବି, କୋଉ ଅଧିକାର ମୁଁ ତମ ଉପରେ ସାବ୍ୟସ୍ତ କରିବି ପୂଜା? କୁହ ପୂଜା, କୁହ। ସବୁ ନାରୀ ସମାନ ନୁହନ୍ତି କହୁନ, ତାଙ୍କ ଆଶା ଆକାଂକ୍ଷା କେବେ ବି ସମାନ ନୁହେଁ। ଶୁଣ, ଭବିଷ୍ୟତରେ ମୁଁ ଠିକ ସେମିତି ଭଲ ପାଇବି। ନାଇଁ ପୂଜା, ତମେ ଏମିତି କହି ମତେ ବୁଝେଇ ଦେଇ ପାରିବନି ପୂଜା। ତମ ହାତରେ ଶଙ୍କା ଆଉ ମତରେ ସିନ୍ଦୁର ନେଇ ମୁଁ ବହୁତ ବଡ ଭୁଲ କରିଦେଇଛି ପୂଜା। ତମକୁ ମୋ ସ୍ତ୍ରୀ ହବାକୁ କହି ମୁଁ ବହୁତ ବଡ ପାପ କରିଛି ପୂଜା। ହେ ପୂଜା, ମାର ପୂଜା, ମାର ମତେ, ମାର। मारो मुझे, मारो मुझे। ତମେ ହଉଛ ମୋ ସ୍ୱାମୀ, ମୁଁ ହଉଛି ତମ ସ୍ତ୍ରୀ। ମାତ୍ର ତ ମତେ କିଛି ବି ଦରକାର ନାହିଁ। ଶୁଣ, ହେଲେ ମୋର ଟିକେ ଗୋଟିଏ କଥା ରଖିବ, ମୋ ପ୍ରତି ଥିବା ଭଲ ପାଇବା ତମେ କେବେ ଭୁଲି ପାରିବନି।